Tali zobane. Alom bái, assalamu alaikum. ကျွန်တော်က ရိုဟင်ဂျာလူမျိုးပေါ့နော်။ ဒီနွားကို ပြောတာပဲနော်။ ဒီဗမာနွားလား၊ ရခိုင်နွားလား မသိဘူးနော်။ ဒီဝါကို ပြောတာပဲ ကျွန်တော်နော်။ သူက ဘယ်နိုင်ငံ ဒီမျိုးချစ်က စကားလည်းမသိက ကုလား ကုလားလို့ ဇာဖြစ်လို့ ဟောနေစလဲ လိုင်းပေါ်မှာ။ မင်းတို့ကို ဖောက်ထားမလား ငါ။ မင်းတို့ ကုလား ကုလားလို့ ဇာဖြစ်လို့ ဟောနေစလဲ လိုင်းပေါ်မှာ။ မင်းတို့မှာ ရှိလား မွတ်စလင်ကုလား၊ ဘင်္ဂလီကုလား သမိုင်းရှိလား မင်းတို့မှာ။ သမိုင်းမရှိကေ ဇာပိုင် ပြောနိုင်ဖို့လဲ မင်းတို့။ မင်းတို့ ပထဝီကို လေ့လာပြီးကေ ပြောနေစလား။ မင်းတို့ ဒီသမိုင်းမသိဘဲနဲ့ ဟောနေစ။ မင်းတို့မှာ ကောင်းအရေးကြီးတယ် သမိုင်းလေ့လာဖို့အတွက်။ မင်းတို့ အခုက ပထဝီကို လေ့လာပြီးကေ ငါတို့ကို ကုလား ကုလားလို့ ဟောနေစ။ ငါတို့ ကုလားလူမျိုး မဟုတ်လေ။ ငါတို့က ရိုဟင်ဂျာလူမျိုး။ ရိုဟင်ဂျာမွတ်စလင်လို့ ခေါ်လိုက်လေ။ ကိုရှုံးကေ ဇာဖြစ်လို့ ဘင်္ဂလီမွတ်စလင် အရ ကုလားမွတ်စလင်ဆို ဇာဟန်ကိုလေ။ ကုလားခေါ်စ အသူတို့ကိုတော့ မသိ မင်းတို့။ ရခိုင်လူမျိုးတွေကို ဖြုတ်နေတဲ့ ပလက်ဝက ချင်းလူမျိုးတချို့ကို ပြောလိုက်မယ်။ မင်းတို့စားနေတာ ငါတို့ရခိုင်ပြည်က ဆန်နော်။ ဘာလဲ၊ မြတ်ပြောင်းစားချင်လို့လား။ ကျွေးတဲ့လက်ကို ပြန်မကိုက်နဲ့နော်။ ငါတို့မှသားတယ်။ ရခိုင်သမိုင်းကိုလည်း စားတယ်၊ ရခိုင်မြေမှာလည်း နေတယ်။ ဝေ။ မင်းတို့စ မင်းတို့မှာ စားဖို့မရှိ အရ မင်းတို့ အသူတို့ကို ကျွေးနိုင်ဖို့လဲ ဝေ။ ကိုယ့်စကို စားဖို့ရှိလား။ မင်းတို့သမိုင်းကို အသူတို့ စားစလဲ အရ မင်းတို့မြေမှာ အသူတို့ နေစလဲ။ မပြောနိုင်ဖို့လား။ မင်းတို့သမိုင်းကို စားစလဲ ငါတို့။ လိုင်းပေါ်မှာ မင်းတို့ ဇာလူမျိုးမဆို ထိုင်နေတယ်။ ချင်းလူမျိုးကိုလည်း မင်းတို့ ထိုင်နေတယ်။ ချင်းလူမျိုးကို မင်းတို့ ကျွေးစလား။ ယင်းသူတို့ကို မင်းတို့ ကျွေးစလား။ ယင်းသူတို့ကို ပြောထားစလဲ ဗီဒီယိုထဲမှာ ရှိတယ်။ မင်းတို့ စော်သီးစားစလဲမှာ။ ကိုယ့်စကို စားဖို့မရှိ ဝေ အရ ကိုယ့်စကို နေဖို့ နေတာမရှိ ပြိုင်လာဟာယ။ ကို ရခိုင်မြေမှာ နေတယ်၊ ရခိုင်သမိုင်းကိုလည်း စားတယ်၊ ရခိုင်ရေကိုလည်း သောက်တယ်။ မင်းတို့တိလည်း ငါတို့ စော်သီးစားစ ရှိစ ဝေ၊ ငါတို့သမိုင်းကို စားစ ရှိစ၊ မင်းတို့သမိုင်းကို စားစ မရှိ။ ကိုယ့်မှာ စားဖို့မရှိ အရ လူမျိုးကို ထိုင်နေတယ်။ ငါတို့ စော်သီးစားပြီးကေ ငါတို့ ကျွေးစ။ မင်းတို့ ဇာက ကျွေးစလဲ ငါတို့ကို။ မင်းတို့သမိုင်းကို ဇာက စားစလဲ ငါတို့။ မဟုတ် စော်သီး လိုင်းပေါ်မှာ မပြောခဲ့လဲ။ ပါးစပ်တစ်ခုရှိတယ်။ ပြောချင်စော်သီး ပြောနေစမလား ယနဲ။ သမိုင်းစားမလား၊ သမိုင်းစားကေ ဦးနှောက်ရှိတာပေါ့လေ။ မင်းတို့ စော်သီးစားပြီးကေ ကြည့်လာစလဲ ငါတို့။ ဝေ လူဆိုကေ လူလို့ စကားပြောပါလား။ လူဆိုကေ လူလို့ စကားပြောပါလား။ မင်းတို့ စော်သီးစားစ မဟုတ် စော်သီး မပြောခဲ့နဲ့။ စိတ်နာတယ် မဟုတ် စော်သီး ပြောကေ။ မင်းတို့ ပြောစော်သီး ကြည့်ကေလည်း ရေလည်း ရေရှောင်တယ်။ အဲ့ဒါ မလုပ်ခဲ့လဲ ဝေ။ လူမျိုးထဲမှာ မကောင်းစလူလည်း ရှိတယ်၊ ကောင်းစလူလည်း ရှိတယ်။ မကောင်းစသူကို မတိုက် ပြဿနာမရှိ။ အဲ့ဒါ တစ်မျိုးသားအားလုံးကို တိုက်ကေ မကောင်းလဲ။ ငါလည်း မင်းတစ်ယောက်ကို ပြောနေစ မင်းတို့ လူမျိုးတစ်မျိုးသားအားလုံးကို ပြောစ မဟုတ်။ ရခိုင်လူမျိုး တစ်မျိုးသားအားလုံးကို ပြောစ မဟုတ်။ ကိုယ်ပိုင်လည်း တချို့ ရခိုင်လူမျိုးအတွက် ရခိုင်နာမည် ဖျက်နေစ အခု။ သိလား မင်း။ မင်းတို့သမိုင်းကို ဇာက စားစလဲ။ မဟုတ် စော်သီး မပြောခဲ့နဲ့ အရ တကယ်ပြောကေ ကြည့်လိုက် မင်းကို။